መርሐባ ብኩም ሓይሳም መተቅብለትና፣ ከፎ ህሌኩም? ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ሰልፍ ኩሉ ላኪን አርእስ አክባር። ውዛረት አርድ ማይ ወድዋር ዲብ ቃዐት ኮንፈደራልየት ሸቃለ ኤረትርያ መሕበር ጎማት ነዘመት። ዲብ ለትፈነተ መዳይን ካርጅ ለነብሮ ኤረትርዪን ዒድ ሕርየት ዐየደው። ዮም እብ ለገብአ ፍሑስ ዎሮት መዋጥን ቫይረስ ኮሮና ክምሰል ረክበዩ ተአከደ። አውስትራልያ ዐላቀት ቻይና ምስል ጀዛይር ምሒጥ ሰላም ለአሻቅላ። ዲብ ሐርብ ዩክሬን ለትዐስከረ ውላድ ካርጅ ዐደዶም እብ ሰር ነቅሰ። ኦፔክ ዐውል ፕትሮል ዲብ ዐዳገ እዲና ትነዝም። ሓይሳም መተቅብለትና ምን አርእስ አክባር እት ተፋሲል አክባር። ውዛረት አርድ ማይ ወድዋር እብ መናሰበት 5 ጁን እድንያይት አምዕል ድዋር ዐለምና ሐቴ ተ እት ሐንቴ ለትብል ስቅራት ዮም 30 ጁን ዲብ ቃዐት ኮንፈደራልየት ሸቃለ ኤረትርያ መሕበር ጎማት ነዘመት። ተፋሲሉ ምን መሐመድ እድሪስ መሐመድ። ውዛረት አርድ ማይ ወድዋር መናሰበት 5 ጁን ወጠንያይት አምዕል ድዋር ዐለምና ሐቴ ተ እት ሐንቴ ለትብል ስቅራት፣ ዮም 3 ጁን ዲብ ቃዐት ወጠንያይት ኮንፈደራልየት ሸቃለ ኤረትርያ መሕበር ጎማት ነዘመት። ዲብ እሊ ወካይል ናይ ለትፈናተ ውዛራት ወብዕዳት መአሰሳት ሕኩመት ወመአሰሳት መነዘመት መጅልስ ቅራን ዲብ ኤረትርያ ለሻረከው ዲቡ መሕበር ጎማት፣ ወዚር አርድ ማይ ወድዋር አሰይድ ተስፋይ ገብረስላሴ ዲብ ለአስመዐየ ከሊመት፣ ሰበብ ናይ ኩሉ ኢመስኩበት ድዋር ዲብ ንዛም ጥዉር እቅትሳድ ለተአሰሳ ክምቱ ሐቆለ ሸርሐ፣ ውላድ ሚን አድም አርዛቅ ጠቢዐት እግል ጎረቶት ለኢትነዘመ ገበይ ክስሐ እብ ኩሉ ጀዋንብ ዲብ ሰብብ ወጠቢዐታይ ሚዛን ድዋር እት ለሐምርግ ክምሰል ጸንሐ፣ ኩሉ ናይ እሊ ዘመን መጋብሀት ድዋር ህዬ፣ እብ ርሕብናሁ ወጠቢዐቱ ንዛም ጥዉር እቅትሳድ ሰበት ቱ፣ እብ ደረጀት እዲና ሐል ክምሰል ለትሐዝዩ አፍሀመ። ወዚር ተስፋይ እንደ አትላ፣ ዐለምና ሐቴ ተ ለትብል ስቅራት ዮም ዓመት እብ አሳስላ ሓለፈታ ልእከት ፍንቲት፣ መቅደረት አንገፎት እዲና እግል ኩሉ አክል ሕድ ሰበት ወጅቡ፣ ክም ሸዐብ ወወጠን ሀደፍ መጋብሀት ድዋር እዲና እግል ልትዐወት መሰባል እግል ነርኤ ትፋና። መመቅረሒት መክተብ መነዘመት መጅልስ ቅራን ዲብ ኤሪትርያ ሚስ አማኮባ ሳንደ ወወኪል በርናምጅ ዐማር መነዘመት መጅልስ ቅራን ዲብ ኤሪትርያ ሚስተር ጄምስ ወኪያጋ እብ ጀሀቶም፣ ሕኩመት ኤሪትርያ ትታብዑ ለህሌት ስታት ሓለት ጀው ወእብ ለትወድዩ ለህሌት ጅህድ ሐቆለ ሐመደው፣ ዳይም ተቅዪር ድዋር ድወል ዲብ ኩሉ ቀዋኒነን ወሕርያነን እንዴ ረከዘያ፣ ለትነዘማ ወፍገሪት ሰኒ ለለህይብ ወቀይ እግል ልሰርግላ አትፋቀደው። ዲብለ መሕበር ጎማት ዶር ሕፍዘት ማይ ወትርበት ዲብ አከዶት ደማነት ነብራ ወደማነት ድዋር፣ ሸቲል ወቀተሮት ዲብ ሕፍዘት ድዋር፣ ድዋር ወዓፍየት፣ ሕፍዘት ወደሐን አርዛቅ በሐር ዲብ አድመኖት ድዋር ወአከዶት ደማነት ነብራ፣ ዶር እዳረት ትርበት ወሕፍዘት ማይ ዲብ አከዶት ደሐን ድዋር፣ ክምሰልሁመ እዳረት ወግማመት እግል ደማነት ለቡ ድዋር ዲብለ ልብል ወብዕድ አርእስ እብ ለትከስሶም ጀሃት ቀርበ። ዲብ ደንጎባ መሻርከት እት ለትቀደመ ሸሬሕ ዲብለ መጽእ ወክድ ዲብ ፍዕል እግል ልውዓል ስታት ለፈግረ እግሉ በራምጅ ሐቆለ ሀድገው፣ ሕፍዘት ድዋር ወአርዛቅ ጠቢዐት ለሰዴ አፍካር ወፊናታት ቀደመው። እድንያይት አምዕል ድዋር ናይ ዮም ዓመት ዲብ ዐድና ፈዛዐት እግል ወቀሎት ለአመመ ጅግረ መዕሉማት ዓም፣ ነዳፈት ድዋር፣ ወራታት ሸትል ወብዕድ ምህም በራምጅ ትትፈቀድ ህሌት። ዲብ ለትፈናተ መዳይን አውስትራልያ ወኒውዚላንድ፣ ክምሰልሁመ ቺካጎ አሜሪካ ወቤይሩት ልብናን ለነብሮ ኤረትርዪን ሐበንና ሕር ሕርያንና እት ሐንቴ ለትብል ስቅራት 31 ስዒድ ሕርየት እብ ነያረት ዐየደው። ዲብ መዲነት ሲድኒ አውስትራልያ እተ ገብአ ዒድ ዓም ቆንስል ኤረትርያ ዲብ አውስትራልያ ወኒውዚላንድ አሰይድ መሐሪ ተኸስተ ዲብ አስመዐያ ከሊመት፣ ሸዐብ ወሕኩመት ኤረትርያ ለተዐደዉ መጋብሀት ወልዕሉ ራፍዐው መትሰባል፣ እበ ኦሮ እንክር ሓድረት ሓለት መንጠቀትነ ወእዲነ ወዲብ ዐድና ለሰበበቱ ተእሲር እበ ብዕድ፣ ክምሰልሁመ ዲብ ኤረትርያ ናይ ሙስተቅበል በራምጅ ወአብካት እበ ከስስ ተውዴሕ ፋይሕ ሀበ። አሰይድ መሓሪ እብ ተውሳክ፣ ዲብ ዐድና ወሸዐብነ ዱቅሪ ልግበእ ወወለት ገበይ ለጀሬ ዐዳዋት እግል አፍሸሎት ዲብ አውስትራልያ ወኒውዚላንድ ለህለው ኤረትርዪን ዮምመ ክመ ትማሌ መትነዛሞም እንደ አተረደው መጋብሀቶም እግል ለአደቅቦ ትፋነ። ክእነ ለመስል ዓያድ ዲብ መዳይን ፔርዝ፣ ሆባርት ወብሪዝበን አውስትራልያ፣ ክምሰልሁመ እት ክራይስት ቸርች ኒውዚላንድ ክምሰል ገብአ ምነ ባካት ለበጽሐተነ ሐብሬ ተአፍህም። ለእሕትፋላት እብ ዕፌ ዓዳት ወፈን ክምሰልሁመ ወራታት ርያደት ናይር ክም ዐለት ተአመረ። ኤረትርዪን ስካን ቺካጎ አሜሪካመ እት ዮም 29 ማዮ እት ለወደዉ እብ ሰቂል መንዴለት ኤረትርያ ለተላ እሕትፋል፣ እግል ሕሽመት ዒድ ሕርየት ኤረትርያ ምን ሓክመት መዲነት ቺካጎ ለትነደአት ልእከት ቀርአት። ለዒድ ስሙድ ኤረትርዪን ስካን ቺካጎ እብለ ለርኤ ጽባጥ ወበራምጅ ዓዳት ጋምል ክም ዐለ ለረከብነ ሐብሬ አፍሀመት። እሊ ክእነ ዲብ እንቱ፣ ዲብ ቤሩት ልብናን ለነብሮ ኤረትርይን እብ ጀሀቶም፣ 31 ሰነት ዒድ ሕርየት ኤረትርያ እብ ሐበን ዘክረወ። ሐብሬ ምን ውዛረት ዓፍየት። ዮም ዲብ መርመራታት አቅሊም ምግብ እብ ለገብአ ፍሕስ ላቦራቶሪ እት ጸዕዳ ክርስትያን ለነብር ኦሮት መዋጥን ቫይረስ ኮሮና ክምሰል ረክበዩ ተአከደ። እብ አሳስ እሊ፣ እብ ዓመት ዐደድ ለቫይረስ ኮሮና ለረክበ መዋጥኒን እስክ እለ ዮም 9767 ባጽሕ ሀላ። 9653 ምን እሎም እንደ ሐየው ለትሳርሐው፣ 103 ለትወፈው ወ11 ህዬ እስክ እለ ዲብ እስብዳልያት መራዐየት ዓፍየት ገብእ እሎም ለህሌት ቶም። ውዛረት ዓፍየት፣ 3 ጁን ሰነት 2022። መሕበር ወጠን ወሸባባት ወደረሰ ኤረትርያ አቅሊም ሳዋ ውቁል መአሰሳት ተዕሊም ምስል ኩልየት ማይ ነፍሒ እብ መትዓዋን ዲብለ ነዘመዩ ናይ ሰለስ ወርሕ ተእሂል ምህነት ለሻረከው 40 አንሳት ለልትረከበ ዲቦም 115 ደረሰ ወሸቀለ እት ዮም 1 ጁን ደሐረው። ለደረሰ ወሸቀለ 74 እብ አርትዖት ስወር በህለት ኤዲቲንግ፣ 37 እብ ግራፊክስ፣ 14 ህዬ እብ አሳስ ምህሮ ካምፕዩተር ቶም ለደርሰው። ዐሚድ ኩልየት ዕሉም ማይ ነፍሒ ፕሮፌሰር ገብረ አስገዶም ዲበ አስመዐ ከሊመት፣ ለተእሂል እግል ደረሰ ወሰክ ምህነት ለለዐንድቅ እግል ሸቀለ ህዬ ሻፍግ ክዳማት አስፈዮት ወሳይቅ ወሕፍዘቱ ለሰድዮም ክምሰልቱ ሸርሐ። መስኡለት መሕበር ወጠን ሸባባት ወደረሰ ኤረትርያ አቅሊም ሳዋ ውቁል መአሰሳት ተዕሊም አሰይደ መንሱር እስማዒል እብ ጀህተ፣ ደረሰ ለከስቡ አምር እብ ሽቅል እግል ልጠውሩ ወዲብ ብዕዳም እግል ለዐድዉ ትፋኔት። ወኪል መድሕረት እብ ጀህቱ ለነስአዉ ተእሂል አሳስ ወሴድያይ ሰበት ቱ፣ እግል ለአተላሌ ዲብ ልትወሴ ራክባሙ ለህለው ምህናት እብ ፍዕል ክምሰል ሸቅቡ ገለድ በይአ። መሕበር ወጠን ሸባባት ወደረሰ ኤረትርያ አቅሊም ሳዋ ውቁል መአሰሳት ተዕሊም ምስል ኩልየት ዕሉም ማይ ነፍሒ እብ መትዓዋን እተ ሐልፈያ ክልኤ ሰነት ዲብለ ነዘመዩ ድሩስ ናይ ምህናት 243 ደረሰ ወሸቀለ ክምሰል አድሐረ ዲበ መናሰበት ትሸርሐ። ዲብ አቅሊም ምግብ ዲብ አውስዖት ወጠወሮት ክዳማት እጅትማዕየት ወቀይ ሰኒ ክምሰል ሰርገለ፣ ምዲር ዓም ፈርዕ ክዳማት እጅትማዕየት ኮሎኔል ገብረሃንስ ወልደገርጊስ ሐበረ። ዲብ ሰነት 1991 ዲብ ኩሉ ለአቅሊም 85 መአሰሳት ተዕሊም ሌጠ ክም ዐለ፣ ሐቆ ሕርየት እብ ለገብአ ፊረር ላኪን፣ እትሊ ወክድ እሊ ዝያድ 300 ባጽሕ ክም ሀለ ለሐበረ ኮሎኔል ገብረሃንስ፣ እብ መጆብ እሊ መሻረከት ደረሰ ምን ሑድ አላፍ ዲብ ዝያድ 147 አላፍ ክምሰል ወሰከ፣ 49 ምእታይት ምኖም ህዬ አንሳት ክምሰልተን ዋደሐ። ክዳማት ዓፍየት እብ ለከስስ ህዬ፣ ዲብለ አቅሊም ቀደም ሕርየት እብ ዓመት 14 መርከዝ ዓፍየት ክም ዐለ፣ እትሊ ወክድ እሊ ህዬ ሐቲ እስብዳልየት መርጅዕየት፣ ሰለስ እስብዳልያት ሙጅተማዕ፣ ስስ እስብዳልያት፣ 26 መራክዝ ዓፍየት እብ ዓመት 36 መአሰሳት ዓፍየት ዲብ ክዳማት ነሽጥ ክምሰል ሀለ ሐቆለ ሸርሐ፣ ዲብ አላት ሽቅል ወመቅደረት አዳም ወአዳለዮት አድውየትመ ዐቦት ክምሰል አምጽአ ሸርሐ። ፈርዕ ክዳማት እጅትማዕየት አቅሊም ምግብ፣ አፍረዓት ተዕሊም፣ ዓፍየት፣ ዐመል ወረዓየት እጅትማዕየት፣ ጣቀት፣ ነዳፈት ወድዋር፣ ክምሰልሁመ ዕሹር ሙጅተማዕ ከምክም። ፈርቅ ርዝቅ በሐር እቅሊም ምግብ ዲብ ምዴርየት ጋላ ነፍሒ ደገጊት ዲብ መትነፍዖት ዐሳ ክምሰል ናብራ ወእተይ እቅትሳድ ለረከዘ ተእሂል ተህየበ። ዲብለ እት ዮም 1 ጁን ለተሄባ ተእሂል፣ ዲብ ፈርዕ ርዝቅ በሐር እቅሊም ምግብ ናይ ዶሉ መስኡል ዐማር ሐርስ ዲብ ጥዑም ማይ ወኤክስቴንሽን አሰይድ ማዕበል ሐጎስ፣ ለሀደፍ ዲብ ብሩር ለነብር ሸዐብ ዲብ መንፈዐት ቅዘእ ለቡ ነበሪት ለቡ ትፍሀም እንደ ዐበ፣ እግለ ዲብ ከዘናት ፋሪ ለህለ ዐሳ እግል ልትነፈዕ እቡ ክምሰልቱ ሐበረ። ቀደም እለ ለተሄበ እለ መስል ተእሂል፣ እብ ፍዕል ለተአትናይት ፍገሪት ክምሰል ረከበት ምኑ ለሸርሐ አሰይድ ማዕበል፣ መሕበር እንደ አሰሰው ዐሳ ጀለቦት እግል ልትመወኖ ወዲበ ዐዳጋ እንደ ከረዉ መናበረቱ እግል ለአትሓይሶ መግል ለአስኑ ስታት ጋብእ እሉ ክም ሀለ ወደሐ። ዲብ አቅሊም ምግብ ምን ለህላ 84 ከዛን ዲብላ 33 ዐሳ ፋሪ ዲቡ ክም ሀላ እንደ ሸርሐ ህዬ፣ እስክ እላ ዲብ ከዛናት ማይ ነፍሒ፣ ጸዓት ዘጋ፣ ሐየሎ ወዐዲ ሼክ መሓብር መጀልባት ዐሳ እሱስ ክም ሀላ፣ ዲብላ ተርፈ ህዬ እለ መስል መሓብር እግል ከወኖት ልሸቀ ዲቡ ክም ሀላ ወደሐ። ለተእሂል ለነስአው እብ ጀህቶም፣ ቀደምለ ተእሂል ንስአቶም ዲብ መትነፍዖት ዐሳ ለዐለ እሎም አምር ሕዱድ ክምሰል ዐለ እንደ ዘክረው፣ ተእሂል ሐቆ ለነስአው ላኪን አምሮም ክምሰል ትዋሰዐ፣ ዲብ ድዋሮም ለህለው ህዬ እግል ለአድርሶ ክምሰልቶም ህዬ ሸርሐው። ሴድያይ ሀይአት አርካን እት እዳረት ውዛረት ድፋዕ ገዲም ምናድል ሜጀር ክብሮም ተስፋማርያም ዘርኤ፣ ማሌ 2 ጁን ዲብ 81 ሰነት ዕምሩ እብ ሕማም አስተሽሀደ። ዲብ ወርሕ ፌብርዋሪ ሰነት 1975 ዲብ ቅዋት ተሕሪር ሸዕብያ ለፈግረ ምናድል ክብሮም፣ ዲብ መደት ንዳል ዲብ ዴሽ ቅታል ፈርዕ ሸዐብ እዳረት ሸዐብ ሐቆ ሕርየት ህዬ፣ ዲብ ለትፈናተያ ውሕዳት ውዛረት ድፋዕ እንደ ትነዘመ እብ መሰባል ከድም ለጸንሐ ምሔርባይ ቱ። ሽሂድ ሜጀር ክብሮም ተስፋማርያም በዐል ፈራዕ ወአብ ሰለስ ውላድ ቱ። ዐዳት ቀብሩ ህዬ ዮም 3 ጁን ሰር ምዕል ዲብ አካን መቅበረት ምሔርበት ሹሀደእ አስመረ ተመት። ሰድያይ መስኡል ሀይአት አርካን እዳረት ውዛረት ድፋዕ እብ እስትሽሃድ ሜጀር ክብሮም ተስፋማርያም ለሰምዐዩ ሐዘን መሪር ዲብ ሸርሕ እግል ዐዱ ወመልህያም ንዳሉ ኤማን ለህበኩም ልብል። ሐይሳም ሙተቅብለትነ አስክ እለ ለትቀደመ አክባር ቀበት ዐድ ቱ ለዐለ። አዜ ለእቱ ነትዐዴ አክባር ካርጅ ቱ። ቻይና ምስል ጀዛይር ናይ ምሒጥ ሰላም ለበ ዕላቀት እግል ተአተርድ ትወድዩ ለህሌት መትቀዳም ለትሻቀለያ አውስትራልያ፣ እሊ እግል ትጋብህ ምስዳር እግል ትንሳእ ክምሰል አንበተት ሸርሐ። እለ ተሐበረ፣ እብ ወዚር ካርጅየት ዋንግ ዩ ለልትመረሕ ውቁል ልኡክ ቻይና፣ ዲብ ሰማን ጀዚረት ናይ ምሒጥ ሰላም ለወደዩ ጀውለት ክምሰል አትመመ ሐቆለ ተሐበረ፣ እብ ወዚር ካርጅየት ፒኒ ዎንግ ለልትመረሕ ውቁል ልኡክ አውስትራልያ፣ ዲብለ ጀዛይር ጀውለት እግል ልውዴ ሐቆለ አንበተ ቱ። እተ ሐልፋ 31 ማዩ ምስል ቻይና ስስ እትፋቅያት ተስዲር ወተጃረት ለወዴት ጀዚረት ቶንገ፣ ጀውለቱ ለአንበተ እብ ውቁል ዲፕሎማት ለትመርሐ ልኡክ አውስትራልያ፣ ምስል ርኢስ ውዘራእ ሚስተር ሲያኦሲ ሶቫሊኒ እት ለወደዩ ህድግ፣ አምን ናይለ መንጠቀት እብ ድወል ናይለ መንጠቀት ሌጠ እግል ልትአከድ ክምሰል ወጅብ፣ አውስትራልያ ክም ተአተፍቅ ሐበረ። ዲብለ ህድግ ክልኢተን ለድወል ዲብ መጃላት ተዕሊም፣ ዓፍየት፣ ድፋዕ ወተጃረት መትሰዳዳየን እግል ለዓብያ ክምሰል አተፈቀያመ ተሐበረ። ቻይና ምስለ ጀዛይር እትፋቅ አምን እግል ቲዴ ይምምት ምንመ ዐለት፣ ለድወል ላኪን ለቀድየት ዲብለ ዐባ ወዕላ ናይ መንጠቀት ቀራር እግል ልትሀየቡ እንደ ትፋሀመያ፣ ለእብ ቻይና ለትቀደመ ይማም እግል ልጽናሕ ትፋሀመያ ከለያ። ቻይና ምስል እለን ጀዛይር ለተህሌ እግለ ዕላቀት አምን ናይለ መንጠቀት ለለሐምርግ ክምሰልቱ፣ ሕኩመት አውስትራልያ ዲብ ሸርሕ ጸንሐት። ምናተ፣ ቻይና ምስለ ድወል ለትወድዮ ዕላቀት እብ ኩሉ ጀህቱ፣ እግል ድወል ብዕዳት ዲብ ብቆት ለካረ ክምሰል ኢኮን ትትከሐድ። ዲብ ሐርብ ዩክሬን መጦር ዴሽ ዩክሬን ለተዐስከረው ሙርተዝቃት ውላድ ካርጅ ዐደዶም እብ ሰር ክምሰል ነቅሰ ሩስያ ማሌ 2 ጁን ሐበረት። ውዛረት ድፋዕ ሩስያ ተጠውራት ናይለ እት ዮም 24 ፌብርዋሪ ለቀንጸ ሐርብ እበ ከስስ እት ለሀበቱ ሸሬሕ ቱ እለ ትቤ። ለውዛረት ዲብ እንቡተትለ ሐርብ ዝያድ 6600 ለዐለ ዐደድ ናይለ ውላድ ካርጅ እትሊ ወክድ እሊ ዲብ 3500 ክምሰል ሀጎገ ሐበረት። ዴሽ ሩስያ እትሊ ሰለስ አምዕል ዲብ ምህም ላቱ መዐሳክር ዴሽ ዩክሬን ገብእ ለህለ ህጁም ብዝሓም አንፋር ዴሽ ዩክሬን ክምሰል ቀትለ ወጽዋር ብዙሕ ክምሰል ደመረ ውዛረት ድፋዕ ሩስያ እብ ተውሳክ ሐበረት። እሊ ክእነ ዲብ እንቱ፣ ድወል መውዳዕ ጸሓይ እብ ዓመት፣ አምሪከ ህይ ፍንቱይ እግል ዴሽ ዩክሬን እግል ቲደያ ይምተ ለህሌት ሰዳየት ጥዋር ለሐርብ ክምሰል ልትኬለም ለወደ ክምሰልቱ ሩስያ ተሐዝር ዲቡ ለህሌት ወክድ፣ ሰክረተር ዓም ኔቶ እግል ዩክሬን እበ ትገቢእ ሰዳየት ጥዋር እበ ከስስ እግል ልህደግ ዲብ ዋሽንግተን ክምሰል ሀለ እሙር ህለ። አምሪከ ትነስኡ ለህሌት ምስዳራት ምስል ሩስያ ዲብ ሐርብ ለለአተ ክምሰልቱ፣ ሕኩመት ሩስያ እብ መትደጋጋም ተሐዝር ጸንሐት ተ። መነዘመት ድወል መስደረት ፔትሮል ወመሽተረከታ ተዕዲን ፔትሮል ለወድያ ማለው ድወል ሰኒ ቃሊ ለህለ ዐውል ፔትሮል ዲብ ዐዳገ እዲና እግል ነዘመቱ፣ ዲብ ዐደድ ቀረቦት ፔትሮል ወሱክ እግል ሊደያ አተፈቀያ። ለመነዘመት ወመሻረከት ላትን ድወል ዲብ አምሪከ ወብዕዳት አግዳ ዐማይላ ሐቆ ለገብአ ድቁጣት ቱ እሊ ምስዳር እግል ትንሰእ ለትቃሰበት። እብ አሳስ ለእትፋቅ፣ እግለ ዲበ ሐልፈ አውርሐት እት ክል አምዕል ዲብ ዐዳገ እዲና ለወድያሁ አዳለዮት እብ 24 አልፍ በርሚል እግል ወቀለቱ ለዐለ እትፋቅ፣ ዲብ ለመጽአ ወርሐት ጁላይ ወአጉስት እብ 50 ምእታይት እብ ወሰኮት ዲብ 684 አልፍ እግል ልዕረግ ቱ። እብሊ ህዬ ዐደድ ዲብ ዐዳጋ እዲነ ለቀርብ ፕትሮል እት ክል አምዕል ዲብ ሐድ 10 ሚልዮን በርሚል ውሱክ ህለ። ኦፔክ፣ ፈርያት እብ ዐበዮት ዐዳጋታት ዲብ ሀወኖት እብ ትሉሉይ ቀርብ ዲባ ለጸንሐ ሊከ ዲብ ትረፍድ ክምሰል ጸንሐት ልትአመር። እብ አሜሪከ ለልትመረሐ ድወል ሞዳር ጸሓይ እብ ቀድየት ሐርብ ዩክሬን እት ረአስ ሩስያ ለወድያሁ መኔዕ ዐውል ፕትሮል ዲብ ዐዳገ መረ ክምሰል ወሰካቱ ለልትሸረሕ። እብሊ ህዬ ዲብ እቅትሳድላ ድወል ከሳር ክምሰል አትለ ተቃሪር ለሐብር። ሓይሳም ሙተቅብለትነ ለእግል ዮም ድሉይ ለዐለ አክባር ቀደም ተምም። አርእስ አክባር እብ ድግማን። ውዛረት አርድ ማይ ወድዋር ዲብ ቃዐት ኮንፈደሬሽን ሸቀለ ኤረትርያ መሕበር ጎማት ነዘመት። ዲብ ለትፈናተ መዳይን ካርጅ ለነብሮ ኤረትርይን ዒድ ሕርየት ዐየደው። ዮም እብላ ገብአ ፍሑስ ዎሮት መዋጥን ቫይረስ ኮሮና ክምሰል ረክበዩ ተአከደ። አውስትራልያ ዕላቀት ቻይና ምስል ጀዛይር ምሒጥ ሰላም ለአሻቅላ። ዲብ ሐርብ ዩክሬን ለትዐስከረው ውላድ ካርጅ ዐደዶም እብ ሰር ነቅሳ። ኦፔክ ዐውል ፕትሮል ዲብ ዐዳገ እዲነ ትነዝም። ከገድም ሓይሳም ሙተቅብለትነ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ፣ አዜ እተ ብዕድ ታርፍነ ለህለ በራምጅ እግል ነዐዴክም ቱ።